ኦሪት ዘዳግም ምዕራፍ 14። ወኢትትላጸይ ርእሰከ ለዘሞተ እስመ ሕዝብ ቅዱስ አንተ ለእግዚአብሔር አምላክከ። ወኪያከ ኀረየ እግዚአብሔር አምላክከ ከመ ትኩኖ ሕዝበ ለርእሱ እምኵሉ አሕዛብ ዘውስተ ገጸ ምድር። ወኢትብልዑ ዘንተ ኵሎ ርኩሰ። ወዝንቱ ውእቱ ዘትበልዑ እምእንስሳ ላህም ወበግዕ ወጠሊ ወኀየል ወወይጠል ወቶራ ወደስከን ወውዕላ ወአሪጋ ወዘራት ወኵሉ እንስሳ ዘንፉቅ ሰኰናሁ ወዘንፉቅ ጽፈሪሁ ወክልኤቱ ጽፈሪሁ ወያመሰኵዕ። ዝንቱ ዘትበልዑ እምእንስሳ። ወዝንቱ ዘኢትበልዑ እምዘያመሰኵዕ ወዘንፉቅ ሰኰናሁ ወዘክፉል ጽፈሪሁ ገመል ወዳስጴዳ እስመ ያመሰኵዕ ወኢኮነ ንፉቀ ሰኰናሆሙ ወርኩሳን እሙንቱ ለክሙ። ወኪሮግልዮንሂ ወሐራውያ እስመ ንፉቅ ሰኰናሆሙ ወኢያመሰኵዕ ርኩሳን እሙንቱ ለክሙ። ወዝኅብኒ እስመ ንፉቅ ሰኰናሁ ወክፉል ጽፈሪሁ፣ ጽፈሪሁም ይላል፣ ጸፈረ ታሕታ በቀደሰ ስለሚወርድ፣ ወኢያመሰኵዕ ርኩሳን እሙንቱ ለክሙ። እምነ ሥጋሆሙ ኢትብልዑ ወበድኖሙ ኢትግስሱ። ወዝንቱ ውእቱ ዘትበልዑ እምእንስሳ ወዘኢትበልዑ እምእንስሳ። ወዝ ዘትበልዑ ዘእምውስተ ማይ ኵሎ ዘቦቱ ክንፍ ወቅሳር ብልዑ ወኵሎ ዘአልቦቱ ክንፍ ወቅሳር ኢትብልዑ ርኩስ ውእቱ ዝንቱ ለክሙ። ወኵሎ ዖፈ ንጹሐ ብልዑ። ወዝንቱ ዘኢትበልዑ እምኔሁ ንስር ወጊጳ ወኤልያጦን ወግሪጳ ወሆባይ ወዘአምሳሊሁ ወቋዕ ወዘአምሳሊሁ ወዘሰገኑ ወገላውቃ ወለሮን ወአሮድዮን ወቀቀኖ ወኢብን ወቅጥራቅጥሬን ወጉዛ ወዘአምሳሊሁ ወሂጳጳ ወጉጋ ወአበጉንባሕ ወከራድዮን ወዘአምሳሊሁ ወጵርፍሬዮን ወጽግነት። ወእሉ ኵሎሙ አዕዋፍ ርኩሳን እሙንቱ ለክሙ ወኢትብልዑ እምኔሆሙ። ወእምኵሉ አዕዋፍ ዘንጹሕ ብልዑ። ወኵሎ ማውታ ኢትብልዑ። ለፈላሲ ዘውስተ ሀገርክሙ አው ለባዕድ ሀብዎሙ ይብልዑ እስመ ሕዝብ ቅዱስ አንተ ለእግዚአብሔር አምላክከ። ወኢታብስል መሐስአ በሐሊበ እሙ። ዐሠራተ ትኤስር እምኵሉ እክልከ ዘዘራእከ ዘታአቱ እምውስተ ገራውሂከ በበዓመት። ወብልዖ በበዓመት በቅድመ እግዚአብሔር አምላክከ በመካን ዘኀረየ እግዚአብሔር አምላክከ ከመ ይሰመይ ስሙ በህየ። ወታበውእ ዐሥራቲሁ ለእክልከ ወለወይንከ ወለቅብእከ ወለበኵረ አልህምቲከ ወአባግዒከ ከመ ትትመሀር ፈሪሆቶ ለእግዚአብሔር አምላክከ በኵሉ መዋዕል። ወለእመሰ ርሑቅ ውእቱ እምኔከ ፍኖቱ ወኢትክል ወሲደ እስመ ርሑቅ ውእቱ መካን ዘኀረየ እግዚአብሔር አምላክከ ከመ ይሰመይ ስሙ በህየ እስመ ባረከከ እግዚአብሔር አምላክከ። ወትሬስዮ ለብሩር ወትነሥእ ብሩሮ በእዴከ ወተሐውር ኀበ መካን ዘኀረየ እግዚአብሔር አምላክከ ወትሁብ ብሩረ ለኵሉ ዘፈተወት ነፍስከ አው ለላህም አው ለበግዕ አው ለወይን አው ለሜስ አው ለኵሉ ዘፈተወት ነፍስከ። ወብላዕ በህየ በቅድመ እግዚአብሔር አምላክከ ወተፈሣሕ አንተ ወቤትከ። ወለሌዋዊ ዘውስተ ሀገርከ ኢትኅድጎ እስመ አልቦቱ ክፍል ወርስት ምስሌከ። ወበሣልስ ዓም ታበውእ ኵሎ ዐሥራተ እክልከ ወዘዓመታቲሁሰ ታነብር ውስተ ቤትከ። ወእምዝ ይመጽእ ምስሌከ ሌዋዊ እስመ አልቦቱ ክፍል ወርስት ምስሌከ ወግዩር ወእጓለ ማውታ ወእቤር ዘውስተ ሀገርከ ይብልዑ ከመ ይባርከ እግዚአብሔር አምላክከ በኵሉ ግብርከ ዘገበርከ።